ໂລ ສະບາຍດີ, ມື້ນີ້ມາພົບກັບຂ້ອຍ ຄຳເພັດ ສາຍາໂມບາຍນັ້ນເອງ. ມື້ນີ້ຂ້ອຍກໍຈະພາທຸກຄົນໄປໃສ່ກັບດັກໜູນະພີ່ນ້ອງເອີຍ, ແຕ່ວ່າບໍ່ຮູ້ວ່າຈະໝານຫຼືບໍ່ໝານ ກະລອງເບິ່ງມື້ອື່ນກັນເນາະ. ແລະ ຂ້ອຍກໍເອົາກັບມາປະມານ 14-15 ລັງນີ້ແຫຼະ ປະມານພໍຊິໃສ່, ເພາະວ່າມາຜູ້ດຽວນີ້ມັນກະຢ້ານກະກ້າກົວໆແດ່ວ່ານະ. ອາຢາ ແລະ ດຽວນີ້ຂ້ອຍກໍຈວບໝ່ອງທີ່ຈະໃສ່ກັບດັກໜູແລ້ວເນາະ, ຊິໝານຫຼືບໍ່ໝານກໍຖ້າເບິ່ງມື້ອື່ນກັນເລີຍ. ດຽວນີ້ຂ້ອຍກໍຈະຂໍອະນຸຍາດໄປໃສ່ກັບກ່ອນເດີ ແລ້ວມື້ອື່ນມາລຸ້ນນຳກັນໄດ້ເລີຍ. ອາຢາ ຕັດພາບມາຕອນເຊົ້າ, ດຽວນີ້ເຮົາກໍກຳລັງຊິໄປຍາມກັບແລ້ວເນາະ, ບໍ່ຮູ້ວ່າຊິໝານຫຼືບໍ່ໝານ ກະໄປລໍລຸ້ນກັນເລີຍ. ອີສາດ ໃນຕອນນີ້ຂ້ອຍກະມາຮອດບ່ອນທີ່ວ່າເຮົາໃສ່ກັບປະມື້ວານແລ້ວເນາະ. 5 ໂມງມັນກະຍັງມືດຢູ່ເນາະ ເພາະວ່າເຮົາບໍ່ໄດ້ເອົາໄຟສາຍມານະ. ແລະ ເຮົາມາລຸ້ນກັນລັງທີໜຶ່ງເນາະວ່າຈະໝານ. ໂອ້ຍ ໄອ້ສາດ ບຣາຈນາວ ມັນໄມ່ໂດນເລີຍ. ມາລຸ້ນກັນລັງທີສອງຕໍ່ເນາະ. ໂອ້ຍ ບຣາຈນາວ ມັນໄມ່ໂດນອະໄລເລີຍ. ມັນໂຄດບໍ່ຄຸ້ມຄ່າເລີຍວ່າທີ່ມາໃສ່ນະ ບໍ່ຖືກຈັກໂຕ. ແລະ ນີ້ຂ້ອຍກໍຈະຂໍຕັດພາບໄປຕອນທີ່ວ່າກຳລັງນັບກັບເນາະ ເພາະວ່າມັນບໍ່ຖືກອີ່ຫຍັງເລີຍນະ ເພື່ອບໍ່ເປັນການເສຍເວລານະ. ກັບກໍຄົບ ແຕ່ໂຕໜູບໍ່ມີ. ໄອ້ສັດ ໄດ້ເມືອມືເປົ່າ ບໍ່ມີອີ່ຫຍັງຕິດມື ກັບຈັກຢ່າງ ໂຕໜູກໍບໍ່ໄດ້. ແມ່ງໂຄດເຫ້ຍເລີຍສາດ. ແລະ ນີ້ຂ້ອຍກໍຈະຂໍອະນຸຍາດກັບກ່ອນເດີ. ລາກ່ອນ ເຈີກັນໃນຄລິບໜ້າ ໄອ້ເຫ້ຍ.